ክርክር ካርታ፣ ራሳ ክርክር ካርታ፣ ራሳ ክርክር ካርታ፣ ራሳ ክርክር ካርታ። ገበይ ሰኔት ንሕሬ ካርታ፣ መፋህመት ወዕሬ። ረቢ ለሀበዩ ካርታ፣ ማና ጠቅሰበዩ። ማውዝ ዲበ ዴና ካርታ፣ ይኸው ታገሉኒ ካርታ፣ ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላት ካርታ፣ ከሽከሽ ሊበል ማላት። እብ ዓቀል ንታለ ካርታ፣ ዕሽት ውሕዋለ። ዕዳይ ወስመያት ካርታ፣ ኤማት ለውቀት ወሐያት። ንሃዊ ወባካቱ ካርታ፣ ማሕበር ዋድጋማቱ። ኣጽሙር ወጀኒቱ ካርታ፣ ረቢ ለርእየኒቱ። ሻማት ልብ ራሕመቱ ካርታ፣ ስራይ ግልኣመቱ። ህጅግ ዋጣዕሚቶ ካርታ፣ ትጉም ሓካኪቶ። ራሳ ክርክር ካርታ፣ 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 ራሳ ክርክር ካርታ። ወቀጢን ሽለሺ እንደ ሽብብ በለኒ፣ ወቀጢን ሽለሺ እንደ ሽብብ በለኒ። ከማል ሓንቲ ክበድ ክለወለት የለ። በአንድ ቆፎት ልህር ልብል ያለ ጅዋ። ቀጢን ሽለሺ ቆፎት ልቅራት ከሌና ሱብሓናላህ ቃድር። ኢልትረው ኢልትረከብ። ቀጢን ዕረ ምረ ሃየት እለ ብጥረትካ፣ ቀጢን ዕረ ምረ ኮርከዋ ከም መስከብካ። ኣንስ ብዙሕ ወልዳይ ወልደያ ከምሰልካ፣ ኣንስ ብዙሕ ወልዳይ ወልደያ ከምሰልካ። ሓሪራየ፣ ሓሪራየ፣ ስራይ ገረብ እንተ ሰንደላየ፣ ሓሪራየ፣ ሓሪራየ፣ ስራይ ገረብ እንተ ሰንደላየ። ጃላ ጀላልከ ሞላዬ፣ ጃላ ጀላልከ። ነጃት ወለቼ። እለ ቀጢን ሽሌሺ ናይኪ፣ ያኒ፣ እት አይ ኮከብ ነብር ሕነ ቀመር ስናዒ እንደ ነዳእነ ግን ኮዮኪ። ሓሎ ሕላይቱ። ክሕላይመ ግብሽ ብለት ሐለ ጣይ ሓልኪ። እት ረአስ ገለ ልትሐሌ። እዜ፣ ያኒ፣ እዜ፣ እለ ሐሪራይኪ፣ ያኒ፣ እተይ ሀለ በስ ሐብሪነ ሕነ እንደ ከሬናው ግድ ሰልመኪቱ። ሓሎ። እለ ሕላየት ናይ ወለት ሐቴ እተ። አነ ሰበት ጣዕመት ዲቤከ ልትፋጋዕ እንደ በሐሊ አለየኮ። ወአካኖት እየ ተአምረ። ጣዕመት እትኪ፣ ጣዕመት እትኪ፣ ጀለ ጀላልከ ሞላዬ፣ ጀለ ጀላልከ። ከስምዒኒ በሊ ነጃት። ያዕኒ ሕላይ ወመትፋጋዕ እኩይ ይኩን። ሰሚዕነ ህሌኪ? ላኪን ድለ እለ ትብል ብራሐ ትብል ለዳነ ቀርኒ ጸንሐኮ ረበሽኪኒ ጣየቡኪ። ወእሊ ሕላይ ይትናዘል ምኑ ሐቆ ትብሊ ህሌኪ ህዬ፣ ፍርቀት ናይ ሕላይ እለ እንደ ርኤኪ ዲበ ትሰጀሊ፣ እብ መዛጅ ወክምራትከ ግድ ትትላመዲ ያኒ። ሶሪ ሓሎ ይርኤኮኩም። ሐቆ እለ ህዬ ዲብ ክል አማክን ይሐለይን በስ። የይ ወለት፣ የይ ወለት። ረቢኪ እመነ ያኒ አነሲሐ ለላህ ነስሐከ ህሌኮ አነ። ሰምዒነ ህሌኪ? ድለ እለ ትብሊ ወድለ እለ ተሐስቢ እብ ልብኪ ወብራሐ ቤለ። ወእሊ ቀጢን ሽሌሺኪ ለዲብ ሰመ ነብር ህዬ፣ ቀደም ኩሉ ስሜቱ ኢትርፍዒ ወኢትትሃገይ እቡ። ሰምዒነ ህሌኪ? አነ ያኒ ቀርአ ህሌኮ፣ ረብሸት ሐዘይ ህሌኮ ኩሉ ረእሱ። ሓሎ፣ እሊ ሽሌሺ ህዬ ናየ ኢኮ ሰቡ ብዲቡ። ከሐቆ ናይኪ ኢገብአ፣ ያኒ ናይ ሰብ ቤት ሐቆ ገብአ እግልሚ ትተናተሪ እቱ ህሌኪ? ኢትተናተሪ ዲብ ናይ ጸርኪ። ላና ቅረሕ ደጊኒ ቅረእ። መርሐባ። سكاب أبدو، حشمت من الجيران على أبوهم، سبحان الله. كملي. ሽሻይ፣ ሚቲ ደሓንካ ተፈክን በይንካ ተሃጌካ። ፈንዳ ኣስተቕፈርካ ይሰክብ። ኮፎ እስከ፣ እንትልስ ካብ ክባ ካባደት ክርን ናይ ሳሩክ የርሰክለሽ። ሃላ ሪሻይ፣ ኣነ ክርን ሳሩክ ይኮን፣ ክርን እግር ኣቁሕሞታት ማ ይሓልፍ። ሚተ ልግልከ ክንትረትለ። ሰሚዐ ምለ ኩሎም ዓድ ሕላይ ነበል ዓውስ ካብ ከለውን። እሎም ቁየቶም ኣሉ ብየ ሪሻይ። እለ ለወለቶም ለሓንሸቦት ለሔልየይ። ህታተ ለክንትወደሌት። ሓተ መረት ምን ተሃጌኮ እለ ሕላይኪ ልኡሉ ትሓልህ ሌኪ። ኣካን ለባንዲ ብዲበ እንደ ጌስኪ ዲባ ሕለዩ እቤላ። ህታ ላኪን ፎካ ትሬን ወደሌኮ ቴለተኒ መለይ። ፎካ ትሬን እንዴት? ቮካል ትሬኒንግ በል። ሓሬ ዮመ ተበይነ ኢሌ። ጉላት ብጎረ ሰምዐ ኢሌ ከክራናቶም ባውቃለ። ብዙሓም ኣለዉ። ወሰዓት ከም ሰዓት ክኢለ ላሊ። ትል ሰዓት ክንወዱ። ደሓን፣ ደሓን፣ እሎም በሰሎም ምስሊ ሃላ። እንደ ግስኮ ፈለጥር ደዮም። መግልቲ ደየ። ለለ፣ ኣስምዕ እንደ እስከ ቡድ። እቲ ሃገዮም ወውዲቶም ኣስእሎም። ሳልማ፣ ሕነ በቶም ኣኮ ይነክር። እዘን እስከብ ወፍጅር ኣስምዕ ምስል ዓዶም እንደ። ያ፣ ያ፣ ግልጊስ ትልዕሎ ኣትበሰሎም ምስሊ ሃላ። ገዝተ ሽጣን ዓውዚ። ላለ ምድር እያ ሰኒ ይኮን። ሓደ እሙር ይኮን ወሎ፣ ገሊታይ ጉርዶ እንሻወጤቲ። ኣዳም ኔሮ ሸረፍት ነረበ ዘነሱ። ሰልማ ወለት ኣድም፣ ግምሽ ዘበጠ ምሰልካኒ፣ ሞረቻ ባገይሶም። ኣስቅቡና እንት መዓድ፣ ላሊኩም ትትቀደስ ስከቦ። ስከቦ ላሊኩም ትትቀሻላ። እለ ህየ በስ ቅባታ። ክትኣምር መሓከመት ግንሽከዮም ትሎም። ገሰይ እስኪ፣ ገሰይ እስኪ፣ ስብሓን፣ ምጀር ዘይክለ። ሰባሕ ወኸይረ ዘይዲ፣ ሓደ ገድም ወድ ቃኑን ንሽከዮም፣ ወዲ ቤት ኣብ ንሽከዮም። እዚ ስከቢ። ስምዑ ሊ ገለ ሰሓቃቶም ሴማ ይሓስበውና። ስከባ እንት መዓድ ምጋብ ኣምንቱም ስከባ። መዓድ ተብሎም። ስከባ። ኣስቅቡና። ተፈከይ ድለኪ፣ ስብሓን ኣላህ። ተፈከይ ድለኪ። ኖስ ሎም ዓለ ጂራን ወም ረበሽ። እንታ ከም ስሊሆም ገበኪ። ስከባ እስኪ ስከቢ። ፍጅራ ስብሓን ደለ ህሌ። ማዓረት ረጃ። مشكلة بس ألبون. أيوة، مشكلة بس ألبون. ኣቤ፣ ሼኽ ኣሱ፣ እንተ ኣሽተሄካ ምን ገቢ፣ ደብር ተሃገግ። ኣዩ፣ ኣደ ምግል ባልካ ሓዘይኩም ኣለካና። ኣካን ባስተ ሓተሌቲ። እለ ኣካን ባስተ፣ ወላሂ፣ ብሓይሰኒ ወዘባይን የመሉ ብዲባ። ኣነ ላኪን ይዓረይኮ ባኒ። ኣደ ኣጅረ ሓጀ ሰበት ሌኮ። ኣይዋ። ማ ኣጅረ ክብ የገቢ። ያ ሰላም፣ ዓም ክሜል፣ እግድ ተእስኑ ፈተየኩም ነወስኩም ሰኒ ያምንቱ። ታይሱ ይበል። እለ ኣካን እላ ትብሎ ሌኩም ይሄኒ። በስ እግል እየ ዞሞ ምና ኣዳም እንድሓር የኮ ኖ ሸግላ ኣምፅግላት በስ። ኸላስ። ስኮቦም። ኸላስ፣ ኸላስ። እለ ምን ገብር የካ? በስ ኣጊድ፣ ኣጊድ ኣዳም ኣምፅየ። የኣምፃካ እየ ምን ገብር ላኪን ዲብ ልብከ ክትግባእ ኣን ኣዳም ቤት ገላባ። እላ ይትበል ዓም ክሜል፣ እላ ይትበል፣ እላ ካን ኖ ሸግዳ ኣስር እታለኮ። ኣይዋ። እላ ካን በለ በዓል ኣላ በብለኩም። እላ ካን በስ እግል እየ ሕዝቡ። ኸላስ፣ ኸላስ። በቃ ነገ ጣበረካት። ኣብሽር፣ ኣብሽር። ተጊድ ኣምፅ፣ የላ፣ መርሐባ፣ የላ፣ የላ። ኣብሽር፣ ኣብሽር። መርሐባ ሳልማ ስራይ እማ፣ ምን ነቅማ ወምን ለሐክማ። መርሐባ ጀኩ ጀኩ ሐሪር፣ ምስልኪ ንዕመት ትለ ነቢር፣ ክፍለየኪ መንባይቼ። ወለ ልኡክ ልኡልና ዘትትከዓልኮ የበጽሐኪ ማሚ። ዓቢ በጽሐኒ፣ ዓቢ በጽሐኒ። ሃይባይት ወሳምዳይት። ወለቼ ሳልማ ረቢ ለሀበኪ የሕልብ የሙን ብዙሕ ዓቢ። ረቢ ለሀበኪ የተአሰፍኪ። ሽኩረን፣ ሽኩረን በስ። ያ ሓልተ ሊዲ ሴማ ይኮን ሕሻኪ። ምን እንደ ብዲቡ። ሪሻይ ሱፉር ዐለከ ሽወይ ሓበቴን እባ መጽኤነከ ሽወይ ኣትርፍ ኣበልከ እግልኩም። ሕፍን ክምል እትግባእ ሕልብየ፣ ሕፍን ክምል እትግባእ። ወላ ያምል ምን ይትረኤና ያ ኮፋ ኣለየኩም ሕልብየ። ያ ኣልሐምድልላ በኪታ ምለና በስ ላ ያምል ላት በስ ስካብቱ በዳ ምኒና። ሃ? ኣባይኩም ላታ ቤትኩም ክታን ገብ ወደየት ሕልብየ። ኣላ ሓልተ ክታን ሓይሰ ኣላ ሓለፍ ለዲባ ህሌና። ክታን ድግድም ደዋን ደወደየካ ዲብ ይኮን ቀትሉ። ከሚት ምገእኩም። እላ መዓድ ለግዋሬና ኣምረቶም ህሌክ ማሚ። ኣወል ለክርንቶም ላ ኢላሃ ኢላላህ እባ መትዋቃል። ወትረእሱ ብለኪ ሙሲቀት ኣክር ሶት እንዳሃበ እሉ ሰምዖ። ወጀጅ እንተ ልብሎ በስ ንትመየው። ሊሊት ኖስ ኣና ወሪሻ ይብለኪ ሌኮ ክትት ልቡለ ናስ ኣምሒነት ሓለት ሙያ ምሒና። ኣሱብሕ እንደ ቆነጽኮ ግረ እተስል ዲብኪ ዲብ እብን ስካብ ተሓልፋይቼ። ቁል ወላ ሓትግባ ዲቦም። ኣፈይ ትርበሹና ይተልኩሞም። ፋርሓም ኢልጎ እንሻላ። ሄያ። የቡ፣ የቡ፣ ሓልቶ እንቲ ህየኒ። እሎም በስ ኢል ዓርፎ ዊሶኮ በስ እቲ ሓለት ይህሌ ንሕና ጀረስና። ደሓንቱ ደሓን ሕልብየ። ሓተ ምዕል እንደ መጸኮ ምስል እንደ ግስና። በስ ነወስና ግነፍሞምቱ። ኣዘል ተለፎን ክረሲብ ኢል ኣትመ ምንክ ሕልብየ በስ ግፌሉ። እስክ ንትሬ። ደሓን ዋዕሊ እየ። ኻላስ ያላ ደሓን ዋዕሊ እየ፣ ደሓን ዋዕሊ። ደሓን ዋዕሊ። ደሓን ዋዕሊ እየ ሕልብየ፣ ደሓን ዋዕሊ እየ። ኣሃ። ይማ ያ ኸቢት ያ ኸረ መስኪነ። ኣነ ሰዓት ክለ ሰበት ኣቀብል ሽወቅ ኣመት ግልን ሰዓት ዛልኩ። እዛ ኸላስ ስካብ ከለኪኒ። ከንታፉ ባብካ እንደገፋልካ ዲብካ ይሰክብ። እግልሚ የተተናስዓልካ? ይማ፣ ይማ። ያ ኸዳም ሰልፍ ኣርባዕተ ግልሳ ይሓለግሉ። ወላሂ ኣነ ለውዴትክን ክምሰል ሰማዕኮ፣ ህጊ እቦቸ መርሐመት ላ ፈቀድኮ። እቦቸ ምትባለ ምስለኪ። እዝር ኖሰ ዲብ ሸባታት ክርዩ፣ ወይዘር ጸራ ዲብ ጠዋሽተ ትህድዩ ትብላ። ለናይክን ነፍሰ ለመሰላተ። እንትን ኖስክን ህግያክን እንዴ ድህረ አለይከ ለአዳም ህግያ ወቀለ እንዴ ቤልክን እሉ ተሐምያ። እንተ ሕፃን ህግያ ወቅል ምንቱ እኪት ተለቤሌካ። አነ ለአዳም ለልሐሸካችክ ወቂንቂን ለልብል ርሕየ ኩሉ ርእሲ ይትፈትዩ እዩ። እብ ከፎ ይመ እብ ከፎ። አዝም እኪት ከድም እንደ ልብለ ሳምዕ እየ እንታ። ሐረ እሊ ለህግያሁ ውቅል አርወሐቱ ለድምንቱ። ወለ ለልሐሸካሽክ ደማም ናይ አርወሐት ሊአለቦም ተ። ነፍስነ ህዬ ሕርየት እግል ትርከብ አገዳምካ። ጠይብ፣ ያኒ እሎም አንቀሮም እንደ ሻልዐው ከአዳም ለረብሸ ሰኒ ህለው በህለት ተ? እንተ ጀነ ተበዝሑ ሌከ። መንቱ ለዐንቀሩ እንደ ሸላዕ ልትሃጌ። አነ ጅውከት ወለት ዕስማን አና ህግያሀ ዕግል ወሰኔት እንደ ኢኮን አዳም ረብሽ ብህልየ አለቡኒ ኩሉ ረአሱ። በስ ይመ ህግየ ውቅል ላቱ በዐለ ምስጢሩ ይልሰተር ወዲ መሻክል መከረ በስ ይመ ለንስኤን። አነ ወለቱየ እንተ ጅና እዚ ተበዝሑ ሌከ። ማሻአላ ወትባረካላ ሕነ መስጢርነ እንደ ይፈግር እስክላ እግልኩም ወለድነ ወዓቤነ። አዜ ኢትትፋረደኒ ኖክ ምን የበስ እላ ጀበነት ናይ አቡካ እግላ ግልውዴ ምን ኮርት ልሄን። ሄያ። አይወ፣ ስተይ ነጃት። ነጃት ሕጂ ዮመት አና እግል ኼር ለውኩ ይክልኩ። ማሻአላ ወትባረከላ። ኼር ለሁብከ አቡ ከሊል ሐወይ። አብሽር ያ አኺ ኼር ለሁብኪ። ነጃት ሕጂ። ነጁ ሕጂ አና ወእንቲ ሰወላለየ ሳልስነ ሐለዋኒ ሰወላለየ። አብሽር ያ አኺ። ሚቲ ደሐን በል። አነ ወእንቲ ሳልስነ ሐለዋኒ ምግያዘለ። አነ ወእንቲ በስ ግልታ ዴቲ ትበለኒ ሌጣ። አላሁ አክበር ህዳይ ኮፈየ። ናዕና ዓገስ ገስ ገስ። ከላስ እለ ገጊት እለ ዐለይከ ለኩል ኩሉ ቲቤለ ግሊ እለ አቆት ሃጌኪን አና ወንቱም መታሊቲ እንገቦ ሰብ ሽርከ። ሓድር። ወሓር የለ እንተ ግል ህዳይ ሊሸንሁ ምእንታ ሸከሰ ኳሕዌ። ለጊያካ በስ ዋስላ። ያ ኸላ ርእስ እለ ቀይር ምኑ። ያ እለ ዓም ክሜል አካናት ሐለዋኒ ህግለ ተአጅራ ለሐዛለው አና ወንቱ እንደ ሻረክን አጅራ እንደ ሐዜኮ ትበላ ጌኮ። ማሻአላ አካን ባሰግና ጅራ ነው እንታ። አይዋ። ኒዓም ክሜል። አይዋ። እንደንካ? አብሽር፣ አይ ወላሂ። ያ ኸሕሬታን ለአካናት ሐለዋኒ ጅው ሱቅ። ወዘበይን ብዙሕ በዲባ። አዛ አነ ወእንቲ 20,000 እንደ አፍገርና ነአጅራ ምኑ ሰሚዕነ ሌኪ። ወምንጋጽ ፈጅር ዑማሉን ወደታ። ወምንጋጽ ምሰ ሄኖ እስክል ሌኪ። ወአነ ሄለ ለተሐዘ ሓጀት ምን በረ እግሉ አመጽእ እግልከ። ዋው፣ ቬሪ ናይስ። ላኪን ስምዓኒ ሸከሱ። እለ 20,000 ምን ያግል አምጻቱ? ማ ዓሌክ ያ አኺ፣ ማ ይህምክ፣ አካናተ አምረታ ሌክ እንቲ። ከላስ በቃ ደሐን ሐሊማ ሰልፈን እጉል። አይዋ፣ አብሽር እቴ በራሪት፣ አና ወንቲ ዮም አመት መካስብ በስ ምስል ግን ነጋ ናውት። የላ። ስተይ ስተይ ዘግኒ ጊዝ። ወአኽባር ኮሌ ጋር ቤት። ማሻአላህ፣ ተማም። ተማም። መለይ ሃሽም፣ እንተ ኣምር እንተይኮን፣ ኣነ ግዋሬ ስካብ ክለትነ እስለካ። ሕላይ ወሙዚቀት ወተዓብ እቡ ኸላስ ኣትዓበውኒ። ወእሲቼ ብለከ ለከ ሳልማ። እግል ትትዋደም ሲሆም ተሓዘለት። ዋነ ትካረፍ። እዚ ምእባስር እንታ ወደ ሓዳር እንተይኮን ገለ ጎማት ምንታይ ይበና። ስምዓኒ። ምን ተሓንካ ኮነ ሰሓቆ በረትዕ ምንጋካ። ሃሽም፣ ኣነ ምሽክለቺ ዳግም እኮ እንተ ሰሓቅ ይበለካ። እሊ ግል ኣዳም እዕትባር ይሂበቱ ክታምር። ኣነ ማሳቀተኒ መስለከ። ዐለይከ ለሰልመ ረባሺት ኣዳም ክርንቱ ዋቃለ ወረበሸይኒ እንተ ትበግል ትሽከት ሐዘለት እለ ምን ኮርታ። ያኸ ያ ሪሻይ ሰምዕ ሌከ። ሕነ ሰልመ ዶል ተተስል ዲብነ ስካብ ወቀሳን አለብና ንብለከ ሌከ። ያኸ ሰልመ እዘምና። ኣነ ዘምእባስር ክፈቃር ሕምሰ ዮም ብለከ ሌከ። ክልኤ ገበይ ሀለ። ኣይዋ። እዘ ኣነ ገበይ መርባት አስዳካ ወለ ገበይ ቃኑ። ክልነ ስእኒተን ክሊተን። ደሐን እበና የላ መርባት ግን አንብቱ። ተማም። አወል ያ ሪሻይ ምትወደ መስለካ። እሊ ስፒከር ርኢከ ወለ ብሉቱዝ ለነስእ። ኣይዋ። ለትሩድ። ኣይዋ። እሉ ትዛቤ። ወሐቆሃ ብለከ ፍላሽ ምን ሐልየት ለትፈናተ። ኣይዋ። ለረብሽ። ለረብሽ። ምኑ እተፍ ዋትባላ። ወለምሴት ለሃ። ኣይዋ። እንተ ወዕያልከ አው ዲብ ፍንድቅ አው ወይነ ምስል አዳምኩም ትስከበብን። ሐቆ ርኢከ ክልአት ህል አዳም ግልስከ በርሀ ጸበጣተ ሪሻይ። ኣይዋ። ጫቆጦ ዋልዕ ዲቦም ዶር ርኢከ ጭክ ድብ ጭ ጫ ክክ ጭ ጫ ንብላህ ደሬጋ። ኣይዋ። ላዝም ልትረበሾቱ ልሰሉካቱ። ኣይዋ። እንተ ለዋቀት ላ ርኢከ እንተ ትከበርከ ወእንተ ናፍሐከ ምትብሎ መስለከ። ኣነ እሊ ናየ እግል አብጥርግ እኩም ምን ገብእ፣ እንቱመ ግረ እለ ህግያኩም ድህርዋ። ኢትረብሹነ፣ ኢፋነነ ቤልኩም ምን ገብእ፣ ሕናመ ንፋጋዕ ትብሎ። እለ ዘ ለሒሰት መርባት ወትፈዳይ። እለ ለሓቴታ፣ ለካላይት እየ። ለካላይት? ሰልፍ እግል እሰአለከ። ለአብያት ዲቡ ህሌኩም ናይ እጃር ቱ መናይኩም? ክልነ ሰብ እጃር ህሌና። ዋው፣ ተማም። እዚ ክለ መሻከየት ሰኒት እሊ። እዘ ለውዕል ርኢከው ለዐቅድ ናይ ለእጃር። ኣይዋ። ቃሩ እንቶም ገ ቀዋኒን ብዲቡ ልብል መስለከ። ነፈር ግሪ ጂራኑ ረብሽ ገብአ ምን ገብእ። ንብርዊ ሓጃት ወደ ገብአ ምን ገብእ፣ እጁዝ ሓጃት ያኒ። እሉ ለርአ ገብአ ምን ገብእ፣ መምኑዕ ቱ ልብል። እዜ እተ ናይለ አብያት ርኢከ ለመክተብ ናይለ አብያት እጃር ዲቡ እንደ ጊስከ ትሽቀጥ ቀድር ብለከ ለህሌኮ። ወለ ከማን ያ እተ መሓክም እተ ቃኑኖት ይጊስ ቀድር፣ ላኪን ለሔሰት ዕጋል ናይ ዐድ እንደ አፍሀምከ አትፋህሙነ ትብሎም ወለ አፋህሙከ። ተማም፣ ተማም፣ ተማም። እለ በስ ሰኔት ተ። ለወረይ ላተ ለበስ ኬን በለ። እሳቶም እብ እሳት ነአቀስነ ገብአት። እለ ላኪን ገበይለ መፋህመት ሰኔት ተ ሳልመ ተሌተኒ ዲባ ምን ገብእ እለ እግል ውድ። በይ፣ በይ፣ በለ ረሳዕኮ ምንከ። ሳልመ ዛቱ ርኢከ ለቴሌኮሙኒኬሽን ናይና እግል ልሽከወ ለሐዘሎ ሳምዕ ለ። ዲብ ምሸክዋ ሞት። እሙር ቱ ማሚ። ጊያከ ክትረት ለመትወቃለ ሶተ ቤለውከ፣ ለዳታቤዝ ናዮም ርኢከው፣ ኩሉ አርጀፈቱ ቤለውከ፣ ሼኪን ወዴቱ። ወለ ኮምፒተራት ዛቱ እብለከ ፈነጥር ወዴቱ፣ በስ አንቀጥቀጢር ወዴት ዲብ ቤለው። አርዓዳ ያኒ። አርዓዳ። ስምዓኒ። ወላሂ ያ ሃሽም ርኢከ፣ እለ አትራዛቅከ እዞም ምነ ሃሽም። አብ ክርን ውቅል ንሸከው ምን ገብኦ፣ ሰልፍ ምን ወሸከ አምር ሌከ፣ አርሃ ወሸከ። ወላሂ ያ ሪሻይ፣ መውዱዕ ናይ ክርን ውቁል ርእስ ሐሳስ ገባል። ያ ከድየ መክተብነ አመት ዕጋል ነመስለከ ልባሰ ወገለ ደትሬ። ሕነ እንደ ሸቀ ብለከ ዲቡ ጃው ጥቅት ወዱ ነፈር ከይንተ አንቀሮት እንደ ሻልአ ብለከ ዲቡ። ያ ክዛት ይሸቀይ ንብል። ወሰራ አመት ክሊባት እንደ ዋልአት ዓዲል ክደ ጀነከ። ጀነከ። ወዘ ከወዴኩም አማለ። ሕነ ክምሰልኩም መነክ ወላሂ መናጀር ሀለ ግና መናጀር አቡክ፣ አቡክ ብነት ያከ። ተማም። ቃኑን እንደ አፍገረ ቤለዮም፣ ግረ እለ ቤለዮም። ዲብ እል መክተብ ለልትሃገ ለረብሽ ሽቅል ለከልእ ምስዳር ለንሰእቱቱ ክም ቤለዮም ነፈር ካኒተ። ገለ ወሮት ዲብ ሽቅል ለአድኖነ አምዕል እብ ተማማ፣ የአምዕል ያኒ ትውሕድ ዲቡ አምር ለከ። ወገለ ወሮት ስብሓን አላህ ሐልየት ወሙሲቀት ወጪጨት ልብል መክተብ ልረብሽ። በስ ላኪን መለ ሐል ናይ እለ ርኢከ እሕትራም ናይ መካትብ ዐቂብ ቱ። ያኽ አበውነ ወእማትና ምወዳ ዐለው ብዲር መስለከ። ዲብ መክተብ እንደ ልአቱ እለ እሕትራም እግሎ ህዩብ ለዐለው ለብሰቶም ምን ትርኤ፣ ነዳፈቶም ምን ትርኤ፣ ያኽ መ ይበለ ኢሌጋንት ዐለው ያኽ። አማንታ። ወሃሽም ያኢ ምኖም ትመለኝ። ሃሽም። ሃሽም በስ ሓይሶም። አማንካት ወላሂ ያ ሃሽም። አማክን ናይ ከደማት እጅትማዒ ርኢከ። አከረ ሙስተሽፋ፣ መዳርስ ወመካትብ ወእሉ ለመስል ጄጅ ግን የበል ዲቡ ይወጅብኒ። ዔብ ሰኔት ይኮን እላ። አዜ ሰይድ ሃሽም። አወል ጎማት በስ ጎማት ሰኔት ተ። አለግኒ ዴቱ። እዘ ቀነጽነ ሻይ ነንሰተ ግን ተሃጀቅ ወግን ወሰከ። በስ፣ እሎም ቤልከ ዛት ሰኒ ወዴከ። ያላ ጣረክ እነ ሌታ። ሃሎ። አነ ወሼከ ሱግ አካን ባሰን የዓሚ ክመይ ኢልና አጅር ንሓዘ ሌና። አዜ ትርአስ እለ ናይ 10,000፣ 10,000 ክተሰልፉ ንሓዘ ሌና። አይዋ፣ እለ አካን ለናይ ክሜል አካን ለሐለዋኒሁ እንቱም ተአጁረ ሌኩም በጋ። አበ። ማሻአላ ወትባረከላ። አካን ናይ ክሜል አካን ለሐለዋነ ወል ያኒ ማሻአላ ወትባረከላ ሰኒ ሰኔት ተ። አደ በስ ምሽክለት ይኮን ያኒ። አነ ለ10,000 ለእንቲ ምስልኪ ለህሌት እተ ረአሰ 10,000 ኖሼ ሀይበኪ። ወሐረ እንቲ ያኒ ረቢ ለዐውተኪ ወለነስረኪ ብሼሽ ሻቂ ወተይቢኒ ብሑድ ሑድ። ሽክረን ባረከላ ፊኩም ሓሎ። አይዋ፣ ላኪን ስምዒኒ፣ እሊ ሼከ ሱግ ያኒ ለበዐለ ሽርከቸ ትብዩ ለህሌኪ ነፈር በዐለ ከይፊር ቱ። አዋ አደገጊ ምሽክለት ሐተ እተ ኢልክሬኪ። ምሽክለት አለቡ ሓሎ። ቃኑን ናይ ዕማል ሰባት ህላ፣ አቡ ግነት ቀየቱ። ከደሐንቱ ያኒ እሊ ቃኑን ልቡ ትትሐከሞ እሉ አርኢኒ በስ ምሽክለት ይኮን። ላኪን እሊ መለሀይኪ ቃኑን ናዩመ ኢልሐግል ሰሚነ ህሌኪ። መለሀይኪ ሰን ንበዐለ ከይፊር አምሲሉ ነጃት። ኮይስ። በስ ለቃኑን ለርኤኩም ቱ ምሽክለት አለቡኒ። ወእንቱማ ለሰላድ በስ አጀሁዝ አግሌ። ሰላድ ብርንቶ ህሌት፣ ብርንቶ አዘ ሂበኪ ተ ሚ ምሽክለት ብዲቡ ያኒ ነጃት። ላኪን ሚ ትወዲ መስለኪ። ዳኢመን ያኒ ለሓጀት ለእለ ተሐስቢ እብ ልብኪ ሕሴበ። ወምስጢርኪ ዳኢመን ስቱር እግል ልግበእ ህለ እሉ። ከም እኒ ሽሌሺታት ለያኒ ብሶት ዓሊ እት ልትረብሺኑ በዐልኪ እት መሕበር ወእት መላእ ፋግረ ምን ገብእ ሰኒ ይኮን። ምስጢርኪ ስቱር እግል ልግበእ። ክብደይ ዘግለ በኪተ። ክብደይ። ንረሰክ ያግቲ ጊሲ። ዓሚ ክሜል፣ አወለን ተባረከ አላህ ፊክ ወሰኔት ልፍተው ዲብከ። አሚን ኢንሻአላህ። ወአነ ኢንሻአላህ እትሊ ሽቁል እግል አርአይ ሐካቱ በስ። አብሽር፣ አብሽር፣ አብሽር። ሕናማ ፈዳብ መንቃቅ አባህብናካቱ። ዛይድ፣ ከም ስሜትካ ዛይድ ወፋይቅ ግበ ይባ። ላላ፣ እግል አርአይ ሐካቱ ብለከ ሌኮ። አደ ምን አደ እንት እንደ ጉስኮ ምን እለከ ጣውለትና ከም ቀናጥኮ። እንደ ጉስኮ ለአደዋት ለታሪፍና ለኩል እንደ ከማከምኩ እንደ ጃሃዝኮ ሸቁል የግል ፍታሕ። አብሽር፣ አብሽር፣ ኸላስ። አናማ ይበድካ ናሕካ ዲቡ ምጻ። مع السلامة. يلا، مع السلامة. مع السلامة، مع السلامة. مرحبا. بس. يلا. አህለን ወሰህለን፣ አህለን ወሰህለን፣ ዓም ክሜል ወድ ዕቤር። ተለውም ቤለኩም እብ ኬር። እም ተለው ትቤ። እብ ሰብ እጃር፣ ናይ ምን ትሊ? መን ቶም ቶም? ናይ አዳም፣ ናይ አዳም፣ ናይ አዳም፣ ናይ አዳም። ህቶም ምን ቶም መስለኩም? አይዋ። እብራሂም ፍጉራይ ወነጃት መንሱር ቶም። አዚ ዓም ክሜል፣ ሚ እምበ መስለካ? አወል ሰኔት ዲብ ኖስ ተሐይስ። አካነተ ሐለዋኒኩም፣ አካናተ። ኖስነ እግል ነአጅረ፣ እምበ በስ እትፋቅያት ነፈርም። ኖስኩም ተእጁረ። ሼኸ ሱግ፣ እዛ አና ሐተ ድግም እግለ ዳግም እካቱ። ላ፣ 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 ወቀት ድግም ኢኮነ፣ እዛ በስ ወቀት እጃር ቱ በስ፣ አካነ ሰልሙነ መፋረማትነ ነው። ላ፣ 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 ድግም ለሬካ፣ እግል የው እግል ከላት ዓርየተ በስ። እንተ ባለ መንከ ጊስ። መደት ሐቴ አብ ጋሕሩ። ፈርያት ለብቱ ምድር እግል ታይን እርድ ረይም ጌሳ። ወእንደ ጌሳ ከምሰል አቅበላ እግል አጀኒቱ ወእሲቱ እንደ ጀምዐዮም፣ አነ ለግስኮ ዲቡ ምድር ወደግዝር ሆይ፣ የም ቀለቡ ፈርያት ብቱ ከራላሸም ወሻምጌ ወላሎብ ወክስራ ወአውሔ፣ ወብዕድመ ፈርያት ሀለ ዲቡ። አደ ፈጅር እስኩ ግነግዓት ሰበት ገአና፣ ዐፍሽኩም አክቦ ወዳለው፣ ወምስጢርኩም ዕቀቡ፣ እለ ምስጢር ተቤለዮም። ክነ ብህሎም ዲብ እንቱ፣ ሐት ትንኢሸቲት ጉንቶተቲት ወለቱ፣ ማይ እግል ትስተ ምዕጥን ወርደት። ወዲበ ምዕጥን ወለት ህበይ ብዕድ ጉንቶ ጸንሐታ። ከመ ቤለታ? ቤለታ። ሕነ ፈጅር ግን ንግዓሱ፣ አቡየ ዲብ ወደግዝር ሆይ፣ አውሐ ደውሐ፣ ርኤኮ ቤላ ለሸም ከሸም፣ ርኤኮ ቤላ ሻምገ ምገ፣ ርኤኮ ቤላ ክስረ ሰላቅሊቅ፣ ርኤኮ ቤላ ቤለ ቤላ፣ ወቤለ ቤላ፣ ቤለ ቤላ፣ ወቤለ ቤላ ትብል ለፈርያት ኩሉ ሰያሜቱ ወለ ምስጢር አፍገረቱ። ወለ ግንቶታት እሊ ምስጢር ነጻብጠት፣ እስክ ዐደ ጌሰት ወአቡሀ ሰለት፣ ወአቡሀ ገዕዛቦም ከለፈርያት ኩሉ በልዐዉ። አዜ እብ ሰበቡ ትርኤካ፣ ዐድ ታውራይ ዐድ ግዕዝ በድረዩ ለልትበህል ጣይ አቡካ። ዓም ክሜል፣ ዓም ክሜል፣ እለ ህግያኩም እስክ አየ አካን ገይስ ህሌ። አዘ ሚ ትትበደርኩም ትብሉነ ህሌኩም ያኒ? በደርኩም። ለቤት ዛይድ አጀረየ፣ ወለህግየ ህዬ ምን እፉኩም ሰምዐየ። እንተ ሽፈግ ቤልኩከ ኢሸፈግከ። አነ ኢተአኸርኩ ዓም ክሜል። አነ በስ እንቱም ከየንኩም ዲቤ። አዘ ሄኒ እለ ቤት አናቱ ለአወል ግድ አሰርኮ ዲበ። አዜመ በስ እግልዬ ሆበ ዐውል ምነ ናይ ዛይድ ወለዐለ ዳፍዕ ዲበ። እግልዬ አተእጁረ በስ። ላ፣ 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 ላ። ተጃረት መሳልሕ ተ። እንታመ እግል መስለሐትከ ማጽእ ህሌከ። እንተ ልቅመትከ ምን አፉከ መልጨት። እንተ መስአለትከ መስአለት ዐድ ታውራይ ገብአት ገሰላከ። አነ ኢተአኸርኮ። አነ ኖስ ለወዴተኒ ተ እለ ነጃት ተ። እለ ነጃት ህታተ፣ ዮም ፈጅር እንደ ትብለኒ ህታ ተአኸረት። ለኸበር እግል ፌርቆ ተ ታመ ክምሰል እለ ናየ እግል ትንደድ። ወፌርቆ ተ ፌርቆ ኖስከ ተኩለ። ክልም ዛይድ ክነ ወዴኒ። ሐስብ መለበስ ሸቅሉ እግል አርእዩ ቱ። ዛይድ ሚ ወዴክ እንት ወለት? ሐተ ለአብነቱ ይህሌኪ። አነ ወሸጎሱ ግናጅረ ነሐዘ ለዐልና ካምፓስ ተአጀረያ ምኒነ። ምስኪን ሐሌ፣ እሉ ኩሉ እግሌ እንደ ቤላ ጉሩሽ ለዐለ ወተሐት እንደ መላከማ ግዴ። ውት በድሬ ተተ። ዱበ ልርአ ለብሮሕ ቁሮሕ። እሊ በዐል አከይድስ ቱ። እብ ሐጋራት ወሽጣራት ለክእኒ ጉሮሕ ሀለ። አባንኪ ይዘ። ሰላሙ ዐለይኩም። ዐለይኩም ሰላም። ሱብሓነላህ ቃድር፣ ሱብሓነላህ። ጀለ ጀላልከ ሞላይ። አብ ሕሴን፣ እዚ ሄኒ ያዕኒ ኸላስ ዕልም ሐዲስ እሉ ትፈስረ ህሌከ? ስምዒ እስከ ይሀይ። መትበርሖት ወሐጋረት ያዕኒ እት ሕድ መ አምጸአቶ። አዘ ያዕኒ ለሕሜት ወለአከይለ ሓል ኩሉ ትከለሰ ምንኪ ያዕኒ ከዲብ እሊታት ሰላጥኪ፣ አ? ሀሎ፣ እሊ ብሽጣነት ምን ይገብእ? ለአካነት ከፎ በድሬና እተ። በክቱ ጋ፣ በክቱ ጋ። ሐሬ እሊ ሼከ ሱግ ለምስሉ ትሻቀ ህሌኪ እንቲ፣ መምክን ክሜል ይረድዩ ገለ ሺእ ዋዲ ገብእ፣ አ? ሀሎ፣ ኦቤ ክሜልማ ሰኒ ይወዳ። እግሌ ወእግል ሼከ ሱግ ሰኒ እንደ በሌና ከፎ እግሉ ለሀይባተ። ያ ጀማዓ ለወለት ከፎ ማጥሙሰተ። እንቲ ተጃረት ግት አሚሮ ለሀለ እግልኪ ናይለ ሸፍጋተ። አዜ ሕነ ለመውዱዕ ብራሐ እግል ንረአዩ ሰበት ቱ፣ እንቲ በስ ሰብር ደየ፣ ክል እሊ ኢትትባከይ ወኢትትናሳቀ ዲብ እሊ። ዛይድ እለ አከየድስ ምን እሙ ቱ። ወአነ በስ ይሐድገ። ይሐድገ። ረቢ ፍርህ ምና፣ ለሲት ዲብ ህሌት ምስኪነት። ዛይድ ለአከይለድስ ምን እሙ ቱ። በግት ሂዳየት ሐዘሌክ በል ይሄ። ሽሙይ ሀሩሪ አበርድ ዲባ እንደ ግስኮ እት ሄራራ ሐተ ይሐድግ እተ። ህዝበለ እስከ ህዝበለ ፉክ ጥባጥ አዳሚ ልስማዕኪ። ምህግያቱ ልሉ ትትሃገ ህሌኪ። ወሐረ እንቲ ውል መልሀይኪ ለምስሉ ትታጅር ህሌኪ። አና ያዕና ካን ሐለዋኒ ተሐዞ ህሌኩም ምን ገብእ ኖሼ እግል እሕዘ እግልኩም ተሳሜነ ህሌኪ። ክልኢትክን አፉክን ጽባጥ አዜ። ወእንትም ሕሴን፣ እንትም ሕሴን ሕዱድክን እዘሚ። አዳም ቱ ኢትትሀናተሪ። ሚ ቱ እሊ ዮም? ናዕጠካይ መበልበስ። ምን? ናና ዮም ተደምቀት ከገለ ፈቅፈቅቱ ርኩብ በለከ በስ። ርኩብ በለከ በስ። ና ህለፈ፣ ህለፈ፣ ህለፈ። ህለፈ፣ ህለፈ። أنا أصفر بيلتو والله لأن أنا طلعت دقيقة يا كم واحد. عليك الله تناسوا حركة أنا صور. يا، قل. Stop, guys. ሚ ቱ ያኸ በስ አዳም በዲር አዝመ ምን ያኸ? አዳም እብ ሽጣራት ነብር ሀለ ማሚ ያ ጀማዓ፣ ምትገበል ለከ። እብ ሽጣራት ላ፣ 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 ሕደግ፣ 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 ዘይድ፣ ዘይድ፣ ሕደግ፣ ሕደግ፣ ሕደግ። የው፣ አዜ፣ ያኒ፣ በስ ዞም። አዜ እትለ አካን ሐን ሕኩም ናይ ሃሽም ሐንቲ ቃኑን እለይኩም። በስ እንዘ አዘምኩም ምን የለ፣ አራ፣ ክበለና። ሕለፎ። ሕለፍ፣ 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 ሕለፎ። ሕለፎ፣ ካይን እንዴ። ስምዓኒ ሪሻይ፣ ኢቲ ልቢ ትፋሃምና ትብሉ ዐልኩም። አትፋህማውና ክል ምኒናታ ወኸለጦ ርፋዕው ማለት። እያ፣ ህቶም ኸለጦም ምን ረፍዖ ግድም ኸልጣኒን ቶም። ሕነ ሄም ወዴና። ሕና መሰኒ ኸለጥ ብና። አወል መክተብ እጃር አብያት ግስና። ወአፍሃማውና። ወሐሬመ ዕጋል ገሰው ግና ወኸለጥ ጸንሐ ዲብና። ስምዓኒ ሪሻይ፣ እንተ ካልጥ ምን ይትሀለ፣ አነ አክድ ለኸለጥ አለብዬ ንግተአምረ ለብእካ። ወሊ ሄሳ ክትገበይ ተሀይቦም ሌከ፣ ሰማዕኒ ሌካ፣ ሕነ እብ ሰበት እሎም ዐድ ስካብ በዳ ምኒና፣ እሎም ዐድ አግዑዞም አፎ ይትበ። ሳልማ፣ እሎም ዐድ ክነ ከምሰልነ ህቶም እብ ሰላም እግል ንበሮ ለሐዙ ማሚ። ሰላም አዳም ለለሐምርግ፣ ሰላሙ ትትሐምረግ ህዬ ይቤለውኩም። ተማም፣ ተማም። አተንስ እዜ። ሳልማ እትለ አካን ዲበ መሳኒተ እንደ ጀምዐት፣ ቡን ቀሌ፣ ወብዙሕ ትትሃጌ፣ ወአስዋት ውቁል ወሰሓቃት እቡ፣ ላሊ ስካብ ወአምዕል ዕርፍ ከልአተነ ቤለው። ሐቴ ግራካ፣ እትለ አካን ዲበ ህተ ወወለተ ወመሳኒተ እንደ ጀመዐያ፣ አፍላም ንርእያ። ፍላናይ ሀድአ፣ ፍላናይ ሐድጋ፣ ፍላናይ እግል ፍላናት እግል ሐዛ፣ ወእሊታት እት ልብላ፣ ምን ክፍለት ላሊ ወኬን ጸንሕ ቤለው። ድበ ልርአው፣ ስሜቼ ለአከፎ ህለው፣ እብ አክፍኦ ስሜት ህዬኒ ግንሽከዮም ተ ነግተአምር። እለ ዐድ ብርሃኔመ ተሃገውነ ማሚ፣ ምትገብእ ሌክ ደሐንኪ፣ አፎ ከለጥነ ኢነአምር። ሐር ህዬ ግተአምሪ እሎም ለማሌ ረብሸውነ እምበል ዐነ ዐድ፣ እንደ ለአምሮ ለረብሸት እግል ነአምረ እበ ወደውናተ። ለሽማግለ ህዬ ከለጦም ርፍዓሞም ህለው እግሎም። ወሕናመ ህዬ ከለጥነ ራፍዓም ህሌነ። አዜ ለህለያ እግል ነሐርያን ክልኤ ተን። ሚ ተን ህተን? ሐቴ ቤት ቀየሮት ተ ምን ለካ። ሰሚዕኒ ለኪ? ለካልኣይት ህዬ ህግያነ እንድህር ወሕሽመት ናይ ግዋሬነ ነሐፍዝ ወእነብር። አነ ወለት አድም አነ፣ እለ ቤቼ ምነ ላቱ ሽብርመ ጊስኮ ኢትስመዐኒ። ተማም። እለ ገአት ምን ገብእ ህግያነ ንድሀር ወአዳም ኢንርበሽ። ወምን እሊ ወኬንመ ለኢነአምሩ ብዙሕ ባይላምነ ሀለው። ሚ ቱ ለብዕድ ህለ እግሉ ልብሎ ህለው? ኦሮት መአጅር እግል ጂራኑ ህግየ ውቅል፣ ተናናት፣ ሙሲቀት፣ ወጼነ እኩይ፣ ወሓጃት ንብሩይ፣ ወብዕድ እበ አዘዩ ምን ገብእ እግል ልሽከዩ ሐቅ ቡ። ሰበት እሊ፣ አብ ቀዋኒን እጃር እንገይስ ወሕሽመት ናይ ግዋሬነ ነሐፍዝ ወእነብር። ሄሄ፣ እላቱ፣ እለ ምን ገብእ፣ አነ በስ ቀባዬ አምረት ይዐልኮ። ምን እለ ወሐር ላኪን፣ ቮልዩም ናይ ክርንቸ ድህር ወሕሽመት ግዋራዬ ህዬኒ ውቅል እግል አብልቱ በስ። እለ ሐቆ ወዴከ ህዬኒ፣ እግል ኖስከ ስኔክ። ኸላስ፣ ኢንሻአላህ። አያ ውላድ፣ አነ እንቱም ሚ ትብሎ ህሌኩም፣ ያኒ ሚ ጀሬቱትኩም ደሐንኩም ቱ? አቢ ሐዳር ሕነ ምንኮር ጀሬትነ እብለኩም ህሌነ። እሊ ዛይድ ያክ ልቅመትነ ምነ እዴነ ሸትፈ። አዮ። ሄሄ። ህቱ ያኒ ምን እዴኩም ገለያ እለ ልቅመትኩም መመንጢሾ። ሐለት ሰልኮኩም ማሚ፣ ገለያ ምኒነ በስ። ገለያ ምኒነ በስ። ከደ እንቱም ምግት ይደው ተሐዞ ህሌኩም። ደም ግንጅ ላቶ፣ አቢ ሐዳር፣ እሊ ሕጻን አነ ዮመተ እዴ ካሪ እቱ ምን እገብእ፣ በዲር ወተአደበ፣ አነ እዴ ለከሬኮቶም ኩሎም ተአደበው። ላኪን ሃሽም እንደ ትለከፈ ዲብነ፣ በስ አልምህም እግሉ ምን ሞት ወእግሌ ምን ስጅን እድሖና አለ። ይኮን አነ ዮመተ ወሐደኮ፣ አነ እኮ የዶብ አነ እብራሂም እኮ። ሙቆ ስብሓን አለ ቃድር፣ ህቱ ምን ሞት ወእንተ ምን ስጅን። ጀለ ጀላልክም ወለ። አይዋ። ሓሎ፣ አነ ስትባስ ያልኩ። ያልክ እንት ያል። ያው፣ ያው፣ እንቱም ውላድ፣ እንቱም ውላድ እዘ ሰብር ደው ሳምዑነ ህሌኩም ማሚ። ሕነ ለጋር ብራሐ እግል ንርእዩ ወእግል ንባሕሱ ቱ ሳምዑነ ህሌኩም። ሐረ ያኒ ክሜል እተ ማሉ ሕርቱ መን ለአውዶ። ወዛይድመ ያኒ ሐቆ በድሬኩም ምርያ ፈግረ ያኒ። ምርያ ከያነት ወስርቅ ቱ አቢ ሐዳር ሚ ጀረ እግልኩም ሀለ? አይወ፣ ስርቅ። አይወ፣ ምን ሎ ኬን መሀለ ስርቅ? አይወ። መርሐባ፣ መርሐባ፣ ዐለይኩም ሰላም። እብራሂም፣ እለ ሕጻን፣ እለ ሕጻን ግላ ስሕተን ማጣላ። እሉ በዲር ሃሽም አድሐነዩ ወዜማ ትለ ቤት። ሻርዕ ለ ክትከልአካ እግል ይትሕለፍ። ያታ ግጅላት አካቱ ለከ። ፈደል፣ ፈደል፣ ፈደል ዛይድ። ፈደል፣ ያ። አረብ ቀደም በል። ያንተ ሸገሱ። ያንተ ፉቀ ፈይጣ ብትበል ያ። ይኸው ግን ሕጉልኩም፣ ይከጅልት ቤት ለመጣ። አነ እምር ሰላም። ሰፊ። ማሕደር፣ አና ሃሽም መክሬኒ፣ ከምክር ሃሽም በማጥል የኮን ይኮ ሎም ክልኦት ይመጣ ኮነ ላካ። አይወ፣ ባረከለ ፊክ፣ ባረከለ ፊክ። ሃሽም መክሬከ ክበ ማጠህሌከ እንሰን። አይወ፣ አይወ። አደሚ ተለምክር ወማት በአሰተኩም እንቱም ኖስ ያዕኒ አሳሰን። ስምዓና ማሕደር። አይወ። እሎም ክልኦት ነፈር ትርእዮም ህሌካ። እሊ ምንታዛ ናይ ዓሚ ያሲን። ሆ። ተግሀወቱ። ሆ። ዲበ እንደ ትገሰው አነ ብሔጣት ለለፈት ዲበ ግሱ ይዓልኩ ይርእውኒ። ክርንቶም እንደ ዋቃለው ብላከ ሌኮ። ለግሀወት ክለ ግሀወት ወዳው። ኑስ አዳም ገሌው ሻይ ግልስተ ይቃድራ ነገር ስራክ። ረበሸ። አይወ። ጣጣዋል አነ ምን ሳምዕ ብላከ ሌኮ ምን ሐለዋይ ግን አጀርቱ ምን ዓሚ ክመል ወረባ ቤና ወጪ ምን ትብለ ከዛቱ። አና ቀንዓትኩም እኖም ከጉስኩ አክር ወለ ፍክረቶም ተሃልፈትኩ ሰምዐኒ ሌካ። አይወ። ወዲብ ዓሚ ክሜል መጠኩ። ዓሚ ክሜል አጀራያ ዲቢ። ሰምዐኒ ሌካ። አጀራያ ዲቢ ወበሓር ቃመን ለውሎ። አይዋ፣ ወእንተ እዘንከ እንደ ቀዋቃልከ፣ እዘንከ እንደ አንደፍከ ግልምህ አፍካር ናይ አዳም እግሉ ሰረቀ፣ ሰራቅ ዋሒድ። እዚ እለ ሕፃን ወቢ ሕዳር፣ እለ ሕፃን ግላ ስሕተኒቱ። እዴግሊ እምደምኑ፣ እንቱም ከልእኩኒ። እዘብ ቃኑን እሸክዩ። አይዋ። ቃኑን እሸክዩ። ኣመሓዳር። ሰምዐኒ ሌካ፣ አወል አና እኩይ ወዴኩ። እሊ ሼኮ ሱቅ ትርኢ ሌካ። 3 ሰነት ካምለት እሊ ሼኮ ሱቅ እብል አፍካርና እንደ ነስኡ ይግሉ ነበር ዐለ። ሰምዕ ሌካ። ወአና አዴ ለምክር ሃሽም አምጠተኒ ወለ ጎማትና ሃሽም እኒ ኮኒ። እግል ብዕደት በስ ይመጣ ኮነ። አይዋ። አደ ደሓንቱ ያዕነ ለምክር ወለ ጎማት ሚተ እንደ ህርቡባ እቶም። አነ እስእለካ። ሃሽም እለ ዲነ ሳምንታ ወእንቱም ሐው እንቱም ሕድ ኢተንቃሰም እናኒ ለሸቁል አፊሑ ወዓቡ ወዓም ክሜል እግሉ ምስሉ እንደ ትፋሀምኩም እተይኩም እግሉ ለህይውደው ምስል ሸቀው ሕበር ናይ ሕበር ሸቀል ለሐይስ ቤሌኒ። ወለ ፍክርቱ ሰበት ከበትኩ አና አበ መጣ ኮላካ። ያ ሰላም። እስታህል ወላሂ እስታህል። እለ ኖሱ ያዕኒ ፍክረት ሰኔት ተማሻለ ወትባረካለ። ሐር ህዬ ሽቁል ሕበር ዳኢመን ሱርቱ ኩሉ ረእሱ ሐር ያቀብል ሳምዑነ ሌኩም። አዘ ደሐንቱ አወል አካን ያዕኒ ሰናይ ናይ ክሜል መለሀይነ ገበት። አነ ኖሽ አፍህሞ ወእገምዮ። ወእንቱም ለአካን ወለ ሽቁል እንደ አፍያሐኩሙ ምስል ተአስተፊዶ ምኑ ወምስል ትደረሮ ምኑ ያዕኒ። ደሐን እለ ፍክረት እለ ገብአት ምን ገብእ ክቡታመ ሕነ። አይዋ፣ ሽቁል ሕበር፣ ክቡታመ ሕነ። ሽቁል ሕበር ኢነአቤኒ። አይዋ። ግሩም፣ ግሩም፣ ፍክረት ሰኔት ተወሰናይ ትከበትኩም አሳምዑነ ህሌኩም። አፍ አዝም ህዬ ጣየቡኩም ጭንጫይመ ኢለእተ ዲቡ ልብሎ ሰብ መሰል። አዘ እንተ ያ ዛይድ፣ እንቱም ያዕኒ ሐው እንቱም። እሎም ጀማዐት ጎማቶም እንደ አተናሴከ፣ እተ ጎማቶም እለ ወአትሓወስከ እሎም ወሰዴካሆም እንዲኮን፣ እተ አካን ለመስደር ርዝቅ ለሐሱበ እተ እንደ ስዔከ፣ በርናምጆም እቱ ግትትባደር ያዕለ እግልካ ንሰማዕነ ሌከ። አዳም ዳኢመን ያዕኒ ኸያናት ሰኒ ኢኮኒን። አይዋ። አይዋ። እሊ ኬን ቦሉ ግረ እዚ። አማንካ ተመ። አይዋ። ወዶል ትትሃገው ህዬ እብ ቅሩታይኩም ወአዳም እግል ተዝዕጆ እለብኩም። አይዋ፣ በራ። ወደለ እለ ተሐስቦ ህዬ እት ልብኩም ብራሕ እንደ ወዴኩመ ግትሄሩ አለ እልኩም። አማንተ በስ እለ ገት ምን ገብእ ዘይ ምን እለ ለእንደርስ ሓጀት ህሌት ምን ገብእ ያ ጀማዐት ልኬር። በስ ምስጢርከ ዕቁብ ወሽቁልከ ብርቡር እግል ልግበእ ሀለ እግሉ። አዜ ሄኒ ረቢ ኼር ወበርከት ልውደተ ለአካን እብ ሕበር እንሸቅያ ወመስደር ርዝቅነ እንወድያ እንሻላ። እንሻላ ረቢ ራዝቀኩም ውላድ። ወምን ኩሉ ህዬ ለዐቤት እሊ ቴክኖሎጂ ያዕኒ እግል ነአስተፊድ ምኑ ወእግል ንድረስ ምኑ እንዲኮን ነፍስና ወደዋይሕና ያዕኒ እግል ንርበሽ እቡ አለብናን። አዘ ኩሉ ልሉም ብልዓልና እት ልብኩም እንደ ወዴኩሙ እንቱም ያዕኒ ተዓፈው፣ ሕድ ዓፉ ወተዓረው። እዚ ሕድ ዓፉ። ባረከለ ፊኩም። ዕምርኩም ልጠወል እንሻላ። ዕምርኩም ልጠወል። አደ ስምዑኒ ውላድ። እንቱም ያዕኒ እሊ ንሳልኩም ፈርመለት ውዲ አብሎ ድዩ። ተዓሰሞ ወምስጢርኩም ስተሮ ያዕኒ።